ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ବଢ଼ତି ଖରାକେ ନଜରଥି ରଖିକରି ରାଜ୍ୟ ସରକାର ଆଏଜଠାନୁ ସ୍କୁଲମାନକେ ସଖାଲ ପଢ଼ା ଲାଗି ନିର୍ଦ୍ଦେଶ ଦେଇଛନ୍। ସବୁ ସରକାରୀ ଆର୍ ବେସରକାରୀ ବିଦ୍ୟାଲୟମାନକେ ସଖାଲର 6 ବଜେନୁ 10:30 ବଜେ ତକ୍ 4 ଘଣ୍ଟା ପାଠ୍ ପଢ଼ା ହେବା। ଇ ବାବଦେ ଗଲାକାଲି ବିଦ୍ୟାଲୟ ଆର୍ ଗଣଶିକ୍ଷା ବିଭାଗ ତରଫୁ ବିଜ୍ଞପ୍ତି ବାହାରିଛେ। ନିର୍ଦ୍ଦେଶକେ ତୁର୍ତି ଲାଗୁ କରବାର୍‌କେ ସବୁ ଜିଲ୍ଲାପାଲମାନକୁ ବିଭାଗର ସଚିବ ଚିଠି ଲେଖିଛନ୍। ଇ ବଛର ଏପ୍ରିଲ 1 ତାରିଖ ଉତ୍କଳ ଗୌରବ ମଧୁସୂଦନ ଦାସଙ୍କର ଜନମଠାନ୍ କଟକ ଜିଲ୍ଲାର ସତ୍ୟଭାମାପୁରନୁ ରାଜ୍ୟସ୍ତରୀୟ ଓଡ଼ିଶା ଦିବସ ସମାରୋହ ପାଲନ କରାଯିବା। ନୂଆଦିଲ୍ଲୀ ସହେତେ ରାଜଧାନୀ ଭୁବନେଶ୍ୱର, କୋଲକାତା, ମୁମ୍ବାଇ, ଚେନ୍ନାଇ ବାଗିର୍ ଦେଶର ଭିନ୍ ଭିନ୍ ସହରେ ଭିଲ୍ ଓଡ଼ିଶା ଦିବସ ପାଲନ କରାଯିବା। ଭୁବନେଶ୍ୱର ଲୋକସେବା ଭବନଠାନେ ଗଲାକାଲି ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତାରେ ହେଇଥିବାର ପ୍ରସ୍ତୁତି ବୈଠକନୁ ଇ ନିଷ୍ପତ୍ତି ନିଆଯାଇଛି। ଓଡ଼ିଶା ଦିବସ ସମାରୋହକେ ଆକର୍ଷଣୀୟ କରବାର୍ ଲାଗି ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଭିଲ୍ ଆୟୋଜନ କରାଯିବା। 2025-26 କେନ୍ଦ୍ରୀୟ ବଜେଟ୍‌ଥି ଦେଶେ ପାଞ୍ଚଟା ସେଣ୍ଟର ଅଫ୍ ଏକ୍ସେଲେନ୍ସ ସ୍ଥାପନା ଲାଗି ଘୋଷଣା କରାଯାଇଛେ। ସେଥିର୍ ଭିତରୁ ଗୁଟେ କେନ୍ଦ୍ର ଓଡ଼ିଶାନୁ ସ୍ଥାପନା କରାଯିବା ବୋଲି କେନ୍ଦ୍ର ଦକ୍ଷତା ବିକାଶ ଆର୍ ଶିକ୍ଷା ରାଷ୍ଟ୍ରମନ୍ତ୍ରୀ ଜୟନ୍ତ ଚୌଧୁରୀ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଗଲାକାଲି ଭୁବନେଶ୍ୱର ଲୋକସେବା ଭବନଠାନେ ଭେଟିକିରି କେନ୍ଦ୍ରମନ୍ତ୍ରୀ ଶ୍ରୀ ଚୌଧୁରୀ ଇ ବାବଦ୍ ଆଲୋଚନା କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ରାଏଜ୍ୟେ ଚାଲିଥିବାର ଭିନ୍ ଭିନ୍ କେନ୍ଦ୍ରୀୟ ଯୋଜନାର କାର୍ଯ୍ୟକାରିତା ବାବଦେ କେନ୍ଦ୍ରମନ୍ତ୍ରୀ ଆଲୋଚନା କରିଛନ୍। ଓଡ଼ିଶାନୁ ଏତ୍କା ଦକ୍ଷତା ବିକାଶ କେନ୍ଦ୍ର ଖୁଲବାର, ଓଡ଼ିଶା ଆଇଟିଆଇମାନକୁ ଆହୁରି ବରକସ୍ କରବାର, ଦକ୍ଷତା ବିକାଶ ବିଦ୍ୟାର୍ଥୀମାନଙ୍କର ଲାଗି ଅଲଗ ଅଲଗ ଭାଷା ତାଲିମ କେନ୍ଦ୍ର ବ୍ୟବସ୍ଥା କରବାର, ଜନଜାତି ଅଞ୍ଚଲମାନକେ ଜୁଆନ ପିଲା ଟୁକେଲକର ଦକ୍ଷତା ବିକାଶ ଲାଗି ପିଏମ୍ ଜନମନ ଯୋଜନାଥି ଆଇଟିଆଇକେ ସାମିଲ କରବାର ଉପରେ କେନ୍ଦ୍ରମନ୍ତ୍ରୀ ଶ୍ରୀ ଚୌଧୁରୀ ଇ ଅବସରେ କହିଛନ୍। ଭାରତର ତିଆରି ଦରବ୍, ଇନର୍ ନାଗରିକ ଆର୍ ଇନର୍ ବ୍ୟବସାୟର ଗୁଣବତ୍ତା ଲାଗି ସାରା ପୁର୍ଥି ଆଏଜ୍ ଆମର୍ ଦେଶ ଉପରେ ନଜର ରଖିଛେ। ଭାରତକେ ନେଇକରି ଆଏଜ୍ ସାରା ପୁର୍ଥି ଆଶାବାଦୀ ରହିଛେ। ହେଥିର୍ଲାଗି ଆମର୍ ଉଦ୍ୟୋଗୀମାନକର ଉତ୍ପାଦିତ ଦରବମାନକର ଗୁଣବତ୍ତା ଉପରେ ଆମକୁ ଧ୍ୟାନ ଦେବାର୍ ପଡ଼ବା ବୋଲିକରି କେନ୍ଦ୍ର ଦକ୍ଷତା ବିକାଶ ଆର୍ ଶିକ୍ଷା ରାଷ୍ଟ୍ରମନ୍ତ୍ରୀ ଜୟନ୍ତ ଚୌଧୁରୀ କହିଛନ୍। ଗଲାକାଲି ଭୁବନେଶ୍ୱର ବିଶ୍ୱ ଦକ୍ଷତା କେନ୍ଦ୍ରଠାନେ ବିଶ୍ୱ ଅଡିଓ ଭିଜୁଆଲ ଆର୍ ମନୋରଞ୍ଜନ ଶିଖର ସମ୍ମିଳନୀ ୱେଭ୍ସ ବାବଦ୍ ହେଇଥିବାର କର୍ମଶାଲାଥି ଯୋଗ ଦେଇକରି ଶ୍ରୀ ଚୌଧୁରୀ ଇଟା କହିଛନ୍। କର୍ମଶାଲାଥି ଉଦ୍ୟୋଗୀମାନକର ଅଭିବୃଦ୍ଧିକେ ତହକାବାର, ଆର୍ଥିକ ବୃଦ୍ଧି, ଅନ୍ତର୍ଭୁକ୍ତୀକରଣ, ଡିଜିଟାଲ ଦକ୍ଷତା ବାଗିର୍ ଭିନ୍ ଭିନ୍ ପ୍ରସଙ୍ଗ ଉପରେ ଆଲୋଚନା ଭିଲ୍ ହେଇଥିଲା। ଗୃହ ନିର୍ମାଣ ଆର୍ ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ରଙ୍କର ଅଧ୍ୟକ୍ଷତାଥି ସହର ଇଲାକାନୁ ସଫାଇ ବ୍ୟବସ୍ଥାର ବିକାଶ ଲାଗି ଗଲାକାଲି ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ବୈଠକଥି ପାଞ୍ଚଟା ନଗର ନିଗମ, ପୁରୀ କୋଣାର୍କ କ୍ଲଷ୍ଟର ଆର୍ ବୌଦ୍ଧ ସୋନପୁର କ୍ଲଷ୍ଟରନୁ କମ୍ପ୍ରେସ୍ଡ ବାୟୋଗ୍ୟାସ୍ ପ୍ଲାଣ୍ଟ ସ୍ଥାପନାର ସ୍ଥିତି ସମୀକ୍ଷା କରାଯାଇଥିଲା। ଏସବୁ ପ୍ରକ୍ରିୟାକେ ତୁର୍ତି କରବାର୍ ଲାଗି ମନ୍ତ୍ରୀ ଶ୍ରୀ ମହାପାତ୍ର ବିଭାଗୀୟ ଅଧିକାରୀମାନକୁ ପରାମର୍ଶ ଦେଇଛନ୍। ଆଜ୍ ବିଶ୍ୱ ଜଙ୍ଗଲ ଦିବସ। ମିଲିତ ଜାତିସଂଘର ସାଧାରଣ ପରିଷଦର ପ୍ରସ୍ତାବ ଅନୁସାରେ ଜଙ୍ଗଲର ମହତ୍ତ୍ୱ ଆର୍ ସୁରକ୍ଷା ବାବଦେ ଲୁକ୍‌କୁ ସଚେତନ କରବାର୍ ଲାଗି 2012 ମସିହାନୁ ଇ ଦିବସ ପାଲନ କରାଯାଉଛେ। ଇ ବଛରର ବିଶ୍ୱ ଜଙ୍ଗଲ ଦିବସର ବାର୍ତ୍ତା ହେଉଛେ ଜଙ୍ଗଲ ଆଉ ଖାଦ୍ୟ। ଇ ବାର୍ତ୍ତା ଜରିଏ ଜଙ୍ଗଲ ଆର୍ ବିଶ୍ୱ ଖାଦ୍ୟ ସୁରକ୍ଷା ଭିତରେ ରହିଥିବାର ଗହିର ସମ୍ପର୍କକେ ଗୁରୁତ୍ୱ ଦିଆଯାଇଛି। ଇ ଅବସରେ ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷଠାନେ ଆଜ୍ ଦିନର 11:30 ବଜେ ରାଜ୍ୟସ୍ତରୀୟ ବିଶ୍ୱ ଜଙ୍ଗଲ ଦିବସ ଉତ୍ସବ ପାଳନ କରାଯିବା। କାର୍ଯ୍ୟକ୍ରମଥି ଜଙ୍ଗଲ ଆର୍ ପରିବେଶ ମନ୍ତ୍ରୀ ଗଣେଶରାମ ସିଂ ଖୁଣ୍ଟିଆ ଯୋଗ ଦେବାର କାର୍ଯ୍ୟସୂଚୀ ରହିଛି। ରଥଯାତ୍ରାକେ ନେଇକରି ଗଜପତି ମହାରାଜ ଦିବ୍ୟସିଂହ ଦେବଙ୍କର ଅଧ୍ୟକ୍ଷତାଥି ଶ୍ରୀମନ୍ଦିର ପ୍ରଶାସନ ଆର୍ ଇସ୍କନ ସଂସ୍ଥାର ସଦସ୍ୟମାନଙ୍କର ଭିତରେ ଗଲାକାଲି ଗୁଟେ ବୈଠକ ହେଇଯାଇଛି। ଦେଶେ ସବୁ ଇସ୍କନ କେନ୍ଦ୍ରମାନକେ ଆଷାଢ଼ ଶୁକ୍ଳପକ୍ଷ ଦ୍ୱିତୀୟା ତିଥି ରଥଯାତ୍ରା ହେଉଥିବାର ବେଲେ ଦେଶ ବାହାରେ କେତେଟା ଜାଗାନୁ ଅଲଗ ତିଥିନୁ ରଥଯାତ୍ରା କରାଯାଉଛି। ଇତାର ବଦଲେ ତିଥି ଅନୁସାରେ ମହାପ୍ରଭୁଙ୍କର ସବୁ ଯାତ୍ରା ପରବ ପାଲନ କରବାର୍ ଲାଗି ଇସ୍କନ କେନ୍ଦ୍ର ସଦସ୍ୟମାନକୁ ଇ ଅବସରେ ନିବେଦନ କରାଯାଇଥିଲା। ବୈଠକ ଉତ୍ରୁ ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଅରବିନ୍ଦ ପାଢ଼ୀ କହିଛନ୍, ବିଗତ ଦିନରେ ଗଭର୍ଣ୍ଣିଂ କାଉନସିଲ ବା ବ୍ୟୁରୋ ଯୋଉ ଅଛି ଇସ୍କନ ଇଣ୍ଡିଆର, ସେମାନେ 21 ଜୁଲାଇ 2021ରେ ଗୋଟେ ରିଜଲ୍ୟୁସନ୍ ପାସ୍ କରିଛନ୍ତି, ଯୋଉଥିରେ କି ଭାରତବର୍ଷ ଭିତରେ ଯେତେ ବି ଇସ୍କନ ସେଣ୍ଟର ଅଛନ୍ତି, ସେମାନେ ରଥଯାତ୍ରାକୁ ନିର୍ଦ୍ଦିଷ୍ଟ ତିଥି ବା ତାରିଖରେ ପାଳନ କରୁଛନ୍ତି। ଆମେ ତାଙ୍କୁ ବିନମ୍ର ନିବେଦନ କରୁଛୁ, ଯେମିତି ଭାରତବର୍ଷ ଭିତରେ ଆପଣ ସ୍ନାନ ଯାତ୍ରା ବା ଘୋଷ ଯାତ୍ରାକୁ ତିଥି ଅନୁଯାୟୀ ପାଳନ କରୁଛନ୍ତି, ଭାରତ ବାହାରେ ମଧ୍ୟ ତାକୁ ଦୟାପୂର୍ବକ ପାଳନ କରିବା ପାଇଁ ଆମେ ଅନୁରୋଧ କରିଛୁ। ପଶ୍ଚିମ ଓଡ଼ିଶା ସହିତ ରାଜ୍ୟ ବଡ଼ଭାଗି ଜାଗାନୁ ଆଏବା 24 ଘଣ୍ଟା ଭିତରେ ଧୁକା ଗଡ୍ଡି ସାଙ୍ଗେ ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।